This place is Anjali front gate side. ବାକି ଇନକେ ଆସଲା ବେଲେ 90 ପକେଇଥିଲେ ମଜା ଲାଗିଥିଲା, ନାଇଁ କେଁ? ଏ ଅଧିକ ମଜା ଭଳିଆ। ଟାକଲା ବେଶୀ ଚାଲାକ ରେ, ପାକ୍କା ଚିଲରଟା। ଏ ଟାକଲା ସାଙ୍ଗେ ଫରେନର ମାନେ ଆସନ୍ ନାଇଁ କେଁ? ହଁ। ମତେ ଗୋଟେ ଦିନ $100 ଦେଲା କେ, କୁନା ଦେଖତା ବୋଲି କହେଲା, ଆର୍ ସେ ପ୍ୟାକେଟରେ ଭରିଦେଲା, ମୁଁ କିଛି ନାଇଁ କହି। କାଁଟା କହେବ ଏବେ? $100 ବୋଲେ ଆମର ଇଣ୍ଡିଆନ ରୁପିସରେ ଆଗରୁ 7000 ଥିଲା, ଏବେ 8000 ହେଲାନେ। 500 ବାଲାକେ ଦେଇଦେଲୁ ବୋଲେ ଦେଇଦେବା ପଇସା ଇଣ୍ଡିଆନ ରୁପି। ୱେଲକମ୍। ଏ ଦେଖ ରେ, ମୁଁ ନାଁ ନାଇଁ ଲେଖବା, ମୋର ବିନା ନାଁ ଲେଖାରେ କାର୍ଡ ଫଟିଛି। ଅଞ୍ଜଳି। ନା ପା, କିଛି ନାଇଁ ରେ, ଦେଖାଯାଉନି। ଏପଟରେ ଯାଇଥାନ୍ତା ହେଲେ ପହଞ୍ଚିଥାନ୍ତା ପୁରା, ଏଇଠି ଅଛି ନା। ପାଖେ ହେ ଜାନିଛେ ନେ ସବୁ। ହେଟା ଦେଖୁନୁ, ହେଟା ଅଛି ଯେ। ଏମିତି ଫିନିସିଂ ନାଇଁ କରବା ବୋଲି ମୁଇଁ ତମକେ ଏବେ ନାଇଁ ଆସ ବୋଲୁଛେ ଆମ ଘର। ରେ କୁନା, ଦେଖୁନୁ, ହେଇଟା ଏ ତଳରେ ପାଣି ଅଛି ନା କଣ? ନାଇଁ, ନାଇଁ, ସେ ଦେଖିଛି, ସେ ନେବ ସେ, ହେଲା। ମୁଁ ବି କେବେ ଆସିନି, ହେଲା, ମୁଁ ଫାଷ୍ଟ ଟାଇମ୍। ଇନେ କେ ଅଞ୍ଜଳିକର ମୁଇଁ କି ନାଇଁ ଆସିତେ। ଏ ନି ଆସି ରେ। ନାଇଁ ରେ, ଖୁଲିକି ସବୁ ନାଇଁ ଖୁଲୁନି, ଏଇଟା ତ ୱେଟର ଷ୍ଟାଫ ଆସିଛନ୍ ବୋଧେ। ନାଇଁ, କୋଡ୍ ଖୁଲିକି ଉଠେ। ନାଇଁ। କୋଡ୍ ଖୁଲିବା ଆଉ ମାନେ ଟାଇମ୍।